ສະບາຍດີ ສະບາຍດີ. ໂອ້ ເຮັດຮົ້ວເຮັດຫຍັງອັນນີ້ພໍ່ນ້ອງໄມ້? ເຮັດຮົ້ວອ້ອມໝາກແຕງ ຢ້ານງົວກິນ. ອໍ ພີ່ນ້ອງມາແຕ່ໃສມາຫຼິ້ນນີ້ ຄືຫຼາຍຄົນແທ້? ເຂົາເຈົ້າມາ ໂອ້ຍ ຄົນທຸກຄົນຍາກຄືກັນນີ້ລະ ເຂັນຄວ້າເຂັນຂວນ ເວົ້າຫຼາຍໆ. ໂອ້ ເພິ່ນມາຕີພ້າ. ໂດຍ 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 ໂດຍ. ມາແຕ່ບ້ານໃດລະ? ບ້ານໃກ້ຄຽງຫັ້ນລະ. ບ້ານ ຜູ້ນີ້ມາແຕ່ບ້ານຕູມ ຜູ້ນີ້ມາແຕ່ນາເກດ. ໂອ້ ບໍ່ໄດ້ແມ່ນບ້ານດຽວກັນບໍ່ດຽວນີ້? ໂດຍ ໂດຍ. ມານັ່ງແອ່ນກັນ. ມາແລ້ວມາຫຼິ້ນມາເຂັນພ້າ ມາພົບ ດີເດ້. ໂອ້ຍ ພີ່ນ້ອງ ເປີດພາບຂຶ້ນກໍໄດ້ ມາເຮືອນນ້ອງອໍນິວ ພໍ່ນ້ອງມາຍ ພີ່ນ້ອງ ມາຢ້ຽມຢາມເບິ່ງເພິ່ນ ມາເບິ່ງເຮືອນຕິດກັນນີ້ ຄືຢາຍປູນຖິ້ມແບບນີ້ ພີ່ນ້ອງເອີຍ. ພາກຮົ້ວນີ້ເປັນເຮືອນແມ່ຕູ້ສໍອັນນີ້ ພີ່ນ້ອງ ຫຼັງນີ້ ເດີ່ນເຮືອນລາວກໍກວ້າງຢູ່ໄດ໋ ພີ່ນ້ອງເອີຍ. ນັ້ນຄືຊິເປັນຫຼານແມ່ຕູ້ສໍໄດ໋ຜູ້ນີ້. ສະບາຍດີອ້າຍ. ສະບາຍດີ. ເຮັດຫຍັງດຽວນີ້? ເອີ ເຮັດນີ້ແຫຼະ. ອະນາໄມບໍ່? ເອົາບາດພັບນີ້. ເອົາໄປເຮັດຫຍັງນະ? ເຮັດປະຕູນະ. ເອີ ແມ່ຕູ້ສໍໄປໃສມື້ນີ້? ນີ້ ນີ້ເຫັນຢູ່ ເຈົ້າໄປນະ. ຄັບ ອໍ ໂດຍ. ເຮືອນໃຜຫຼັງນີ້ ຄືຫົກເຄືອປະກາດຂາຍໄປນີ້? ເຮືອນເພິ່ນນີ້ແຫຼະ ເຮືອນນັ້ນແຫຼະ ເຮືອນ ຮະ? ລຸງ ລຸງຊາຍ ລຸງຕົ້ນໄມ້. ເຮືອນອັນລຸງຂອງພໍ່ນ້ອງໄມ້? ແມ່ນ. ເອີ ຂາຍ ເພິ່ນເອົາເມຍຢູ່ໜອງບົກ. ເພິ່ນເອົາເມຍໜອງບົກ ແລ້ວເພິ່ນປະກາດຂາຍນີ້ເນາະ. ແມ່ນ. ຫັ້ນເດ້ ຈັກເພິ່ນຢາກຂາຍເທົ່າໃດນີ້ເນາະ. ເບິດເດີ່ນທັງເຮືອນທັງຫຍັງນີ້. ໂອ້ ຫຼາຍປີແລ້ວຕັ້ງຂຶ້ນນີ້ ແຕ່ບໍ່ໄດ້ມາຢູ່ ເພເຮັດຕໍ່ບໍ່ໄດ້ແລ້ວນະມາເນາະ. ໂອ້ ເຫິງແລ້ວເບິ່ງນີ້ ຫັ້ນນະ. ຄັນເຮັດຕໍ່ກໍແມ່ນທຸບຖິ້ມແລ້ວກໍ່ໃໝ່ ໄດ້ຢູ່ ພີ່ນ້ອງເອີຍ. ຄັນສົມມຸດຊື້ເອົາໄດ້ທັງດິນໄດ້ທັງເຮືອນ ແລ້ວຊື້ເທົ່າໃດໄມ້ມາໃສ່ແລ້ວກໍ່ ແລ້ວຢູ່ໄດ້ເຮືອນຫຼັງນີ້. ໂຕ ໄປຢ້ຽມຢາມພໍ່ນ້ອງໝາຍກ່ອນ. ເອົ້າ ລົດເພິ່ນຄືວ່າມັນມີຄົນມາຈອດຫຼາຍແທ້ບາດນີ້ ພີ່ນ້ອງເອີຍ. ອັນເດ້ ຂ້າງຮົ້ວເພິ່ນເຮັດຮົ້ວບໍ່ໃຫ້ໃຜເຂົ້າໄດ້. ພໍ່ນ້ອງໝາຍເຮົາກໍຈອດໄວ້ຢູ່ນີ້ ລົດເຮົາກໍໄດ້. ອັນເດ້ ໂອ້ ເພິ່ນເຮັດຮົ້ວມັນກໍຄັກແລ້ວແບບນີ້. ພັກປະຕູເພິ່ນກໍໄດ້ ກໍບໍ່ມີຫຍັງເຂົ້າໄດ້ດອກ ງົວຄວາຍ. ອ້າວ ພີ່ນ້ອງມາຫຼິ້ນບໍ່ນີ້ ຄືຫຼາຍຄົນແທ້ນໍນີ້. ເຂົ້າໄປທັກທາຍເບິ່ງກ່ອນ. ສະບາຍດີເດີ. ຮະ ສະບາຍດີ ສະບາຍດີ. ໂອ້ ເຮັດຮົ້ວເຮັດຫຍັງອັນນີ້ພໍ່ນ້ອງໄມ້? ເຮັດຮົ້ວອ້ອມໝາກແຕງ ຢ້ານງົວກິນ. ອໍ ພີ່ນ້ອງມາແຕ່ໃສມາຫຼິ້ນນີ້ ຄືຫຼາຍຄົນແທ້? ເຂົາເຈົ້າມາ ໂອ້ຍ ຄົນທຸກຄົນຍາກຄືກັນນີ້ລະ ເຂັນຄວ້າເຂັນຂວນ ເວົ້າຫຼາຍໆ. ໂອ້ ເພິ່ນມາຕີພ້າ. ໂດຍ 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 ໂດຍ. ມາແຕ່ບ້ານໃດລະ? ບ້ານໃກ້ຄຽງຫັ້ນລະ. ບ້ານ ຜູ້ນີ້ມາແຕ່ບ້ານຕູມ ຜູ້ນີ້ມາແຕ່ນາເກດ. ໂອ້ ບໍ່ໄດ້ແມ່ນບ້ານດຽວກັນບໍ່ດຽວນີ້? ໂດຍ ໂດຍ. ມານັ່ງແອ່ນກັນ. ມາແລ້ວມາຫຼິ້ນມາເຂັນພ້າ ມາພົບ ດີເດ້. ຂ້ອຍລະ ຄົນບຸນມີມາພົບກັນເລີຍ. ຂ້ອຍມາຢ້ຽມນ້ອງນິວ. ເອີ ນອນ ນອນ ນອນບໍ່? ອໍ ນອນຫຼັບແລ້ວ ຕຸ້ຍຂຶ້ນເດ້ນີ້ເນາະ. ເຕັມຂຶ້ນມາຢູ່ນຳພໍ່ ອາບນ້ຳໃຫ້ຫຼານຢູ່ບໍ່ນີ້? ອາບໃຫ້ຢູ່ ມື້ໜຶ່ງສອງເທື່ອ. ປ້າ ໂຕຫຼິ້ນຂອງມີຄົມແທ້ເມື່ອກີ້. ໂອເຄ ຮຽບຮ້ອຍລະ ຮຽບຮ້ອຍລະ. ເຈົ້າ. ແບບວ່າຈ້າງເພິ່ນບໍ່ນີ້ ຫຼືວ່າອັນຫາກັນ? ຫວານ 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 ຫວານກັນ. ໂດຍ ພີ່ນ້ອງເດ້. ໂອ້ ຂອງລາວເມຍບ້ານຕູມເດ້. ຫວານກັນ. ແມ່ນ. ເຮົາມີເຄື່ອງໄມ້ເຄື່ອງມືເຮັດໃນດ້ານນີ້ນະເນາະ ເວົ້າງ່າຍໆຊະ. ມັນຄວາມສຸກເສີມ. ອາຊີບ. ໂດຍ ໂດຍ ໂດຍ. ຄວາມສຸກເສີມລະເຮັດເອົາ. ເປັນໃດນັ່ງກັນຫຼາຍຄົນ ບໍ່ຫາແນວມາກອກມາແກກ ມັນ ເອີ ມັນບໍ່ມີ. ອໍ ມີບໍ່ເງິນນະ? ເງິນໃນໃສ? ໂອ້ຍ ຍັງບໍ່ມີ ຂ້ອຍກໍໄດ້ ມີເງິນ 2,000 ກີບນີ້. ເອີ ເອົາມາໂລດນະ ຕອນນີ້ມັນບໍ່ພໍ ຫາ 2,000 ກີບໜຶ່ງຫັ້ນນະ. ໂອ້ ພໍກໍຢ່ານະ ຊິເອົາ. 2,000 ເອົາບໍ່ເດ ເອົາ ເອົາ ລໍຢູ່ ວ່າດອກ. ໂຍ ໄວ້ໃຫ້ເປັນຂວັນຖົງຂ້ອຍນະກວ່າພໍ. ກໍຢ່າເລີຍ ເຫັນວ່າມັນເບິດເທົ່ານັ້ນກໍຢ່າ. ຢ່າເນາະ. ໄວ້ເຮັດຂວັນຖົງ ບໍ່ແມ່ນດອກ ວ່າເບິດເທົ່ານີ້ ຂ້ອຍກໍມີຢູ່ໃບພັນບາດ ແຕ່ວ່າບໍ່ໄດ້ແຕກເນາະ. ໂອ້ຍ ແຕກໃຫ້ດອກ. ໂອ້ຍ ເຈົ້າກໍໄດ້ ນັ້ນນະ ອອກໄປລະບາດ ແຕ່ຄືຢູ່ຫາວຽກເນາະ ໂຍ ຄືສຽງປາກຄືໃກ້ໆກັນຢູ່ເນາະ ໃກ້ໆກັນ ຂ້ອຍຢູ່ບ້ານໂນນນີ້ເດ້ ໃກ້ໆກັນນີ້ລະ ຄືບໍ່ຢູ່ນາຄູແທ້ ບໍ່ ໃກ້ກັນກັບນາຄູ ບໍ່ ມັນໃກ້ເດ້ ດວງນີ້ເປັນຂອງໃຜຊະນີ້ ດວງນີ້ ພາເຮົາເອງ ພາເຈົ້າເອງ ເງິນຂາຍດວງເທົ່າໃດນີ້ ເຮັດບ້ານໂນນກໍຊິມີດອກ ເອົາໄວ້ຕັດລະຄົວ ໄວ້ຕັດລະຄົວ ບ້ານໂນນກໍຊິມີຜູ້ໜຶ່ງຜູ້ໃດຢູ່ດອກຢູ່ແຖວນັ້ນ ຮະ ຕັດລະຄົວມັນໃຫຍ່ ເອົາຕີຂາຍ ເພິ່ນວ່າບໍ່ຂາຍ ເຮັດບ້ານໂນນໃດ ດຽວມີຜູ້ຢາກໄດ້ ຂ້ອຍຊິແນະນຳໃຫ້ມາຊື້ ບໍ່ແມ່ນດອກ ຂ້ອຍຢາກໄດ້ ຂ້ອຍຊື້ໄປແລ້ວໄດ້ສອງດວງນຳເຈົ້ານະ ຖ້າຢາກໄດ້ກໍເອົາໂທມໃຫ້ ເພາະວ່າມັນຢາກຕັດລະຄົວ ມີຂາຍຢູ່ບໍ່ດຽວນີ້ ຍັງບໍ່ມີ ຍັງບໍ່ຕີນີ້ ເລີຍນຳຕະຫຼາດ ຕະຫຼາດຕຽງ ຈັກເພິ່ນໄປຢູ່ໃສດຽວນີ້ ກະດອງເພິ່ນໄດ໋ ມີເດ້ຜູ້ໜຶ່ງ ຊ່າງຢູ່ ມີຊ່າງເພິ່ນຊ່າງ ລາວດິນຫຼາຍເດ້ຕະດອງ ນີ້ແຫຼະພີ່ນ້ອງເອີຍ ເຮົາກໍໄດ້ຂໍອະນຸຍາດເພິ່ນແລ້ວ ກ່ອນຊິເຂົ້າມາຖ່າຍກໍໄດ້ ເພິ່ນວ່າເຂົ້າມາລົມກັນເລີຍ ເພິ່ນວ່າ ຢ່າວ່າຊັ້ນວ່າຊີ້ໄດ໋ ຊິວ່າຫຍັງ ໂອ້ ປັດເອົານ້ອງນ້ຳນ້ອງເທໄປໃສນີ້ ຄືບໍ່ເຫັນ ເຂົ້າໄປດິນ ຄືວ່າຊັກສົ່ງຢາຍທົ່ວແທ້ນະ ສົ່ງນັ້ນແຫຼະຄືຫຼາຍກະດັກກະເດາະນະ ຊັກໄວ້ມັນນັ້ນ ຊັກແລ້ວ ຢ້ານມັນ ພັບໄວ້ ປູດມັນເນົ່າ ຊັກໄວ້ ໂດຍ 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 ມາຢ້ຽມຢາມນ້ອງເພິ່ນນະ ນ້ອງເພິ່ນນອນພີ່ນ້ອງເອີຍ ເພາະວ່າ FC ເພິ່ນຢາກເບິ່ງຫັ້ນເດ້ ໂອ້ ບໍ່ໄດ້ໃສ່ສົ້ງເນາະ ບໍ່ຖ່າຍໄດ້ ບໍ່ໃສ່ສົ້ງກໍລຳ ອໍ ໂດຍ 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 ເຮືອນໃຜ ອັນພໍ່ນ້ອງໝາຍເພິ່ນຄືຕິດປ້າຍຢາກຂາຍຢູ່ນີ້ ຂ້າງເຮືອນເຈົ້ານີ້ໄດ໋ ອັນນີ້ໄດ໋ ເພິ່ນຢາກຂາຍຫຼາຍປານໃດອັນນະ ຍັງບໍ່ຈັກ ໂທຖາມເພິ່ນນີ້ ເບີເພິ່ນກໍນຳຕິດຫັ້ນແຫຼະ ເຈົ້າບໍ່ໄດ້ຮູ້ນຳເພິ່ນ ບໍ່ຮູ້ໄດ້ ມົງແສນປາຍພຸ້ນແຫຼະ ແສນປາຍ ໂອ້ ເວົ້າແຮງແທ້ ທັງເຮືອນເລີຍເນາະ ຄັນເທົ່າໃດດິນນີ້ຍັງບໍ່ຮອດເນາະ ບໍ່ຮອດດອກ ເຂົາຂາຍ ຂາຍເບິດທັງເຮືອນທັງຫຍັງ ຂາຍເບິດແລ້ວ ກົງໝາກມ່ວງໝາກຂາມເນາະ ຂາຍ ຂາຍເບິດແລ້ວ ຮອດແສນບໍ່ມີດອກ ມີຜູ້ຊື້ ບໍ່ມີຜູ້ຂາຍດອກ ຮະ ບໍ່ມີຜູ້ຂາຍດອກ ຄັນຮອດແສນ ດິນນຳ ຄັນບໍ່ຮອດແສນເຂົາບໍ່ຂາຍ ບໍ່ຂາຍ ຂາຍທີ່ບໍ່ ກ້ວຍບໍ່ ເຂດຫົວແລ້ວ ຫົວອ້ອມໄປດິນເຂົາ ແສນກວ່າພຸ້ນ ເທົ່າແຕ່ດິນຫັ້ນໃດ ຈັກແລ້ວ ໂອ້ ເຂົາມາເບິ່ງຫຼາຍເທື່ອເລີຍ ມັນບໍ່ຮອດພຸ້ນເນາະ ລວມທັງເຮືອນແລ້ວຈັ່ງໄດ້ແສນນະເນາະ ທັງເຮືອນ ເຂົາເຮືອນເຂົາກໍໝົດ ດີໆ ໄປຢອກໄດ້ດີໆ ເຂົາຄົນແຖວເຮົາຄູ່ມື້ນີ້ ເຂົາຄົນຂີ້ດິນເຂົ້າ ອັນນັ້ນກໍ ບ້ານເຮົານີ້ລະ ຂະໜາດຊ່ຳນີ້ ຄົນຂີ້ດິນເຂົ້າ ໄດ້ແສນນີ້ໂອເຄໄດ້ ແມ່ນແລ້ວ ຄັນຕິດທາງດຳກໍຄັກເນາະ ທາງນີ້ມັນແບບ ອັນນີ້ເສຍດາຍແຕ່ຕົວນັ້ນແຫຼະ ເປັນຍາດແຍງ ເປັນດິນຍາດແຍງ ໄປ ໂຊກດີ ໂຊກດີ ຊິກັບ ອ້າວ ຂ້ອຍກໍວ່າຊິໄປຄືກັນຊິດອກ ໄປໄໝຊະ ຮະ ໄປໄໝຊະ ໄປພ້ອມກັນຊະ ໄປພ້ອມກັນກັບເຈົ້ານີ້ ດຽວຄັນຖ້າເຈົ້າໄປແລ້ວ ຂ້ອຍກໍບໍ່ໄປແລ້ວ ນີ້ຢ່ານະໄໝຊະ ຮ້າຍຂ້ອຍບໍ່ດຽວນີ້ ເອົາແລ້ວ ເວົ້າໄປແລ້ວບາດນີ້ ຮະ ຄົນລະບ້ານເຮັດໄດ້ຊິຮ້າຍກັນເປັນນະ ເວົ້າໄປແລ້ວບາດນີ້ ຊິເຮັດຮົ້ວເຮືອນພ້ອມຊະບໍ່ນີ້ ຄວາມໝາຍເຈົ້ານະ ຮະ ມັນກໍບໍ່ໄປບັດ ເຮັດຮົ້ວນີ້ ເຮັດຮົ້ວອ້ອມແຕງນີ້ ອັນນີ້ໄດ໋ ຊິໃສ່ແບບຢ້ານແບ້ກິນນະ ອັນນີ້ເຮັດຮົ້ວຕ່າງຫາກ ເຮັດໄປພຸ້ນ ຊິເຮັດຮອບໄປເລົ້າຫັ້ນ ໄປຫາເລົ້າແລ້ວກໍຊັດໄປຮະ ເອົ້າ ຄືດຸແຮງແທ້ຄູ່ມື້ນີ້ ຢາກກິນເຫຼົ້າລະດຸບໍ່? ບໍ່ ເຮັດໄປແລ້ວ ນັ້ນກໍແກະເຮັດແລ້ວ ມັນບໍ່ມີແນວເຮັດ ງົວນີ້ກໍຊິເອົາໄມ້ມາແຊມຊະອີກ ຍັງກິນຢູ່ເຫຼົ້າກໍໄດ້ ກິນເລັກໆນ້ອຍໆນະ ແລ້ວຢ່າແລ້ວແຕ່ຂ້ານ້ອງໝາຍປະຫຼານໄວ້ລ້ຽງນີ້ເນາະ ຢ້ານບໍ່ກຸ້ມຫຼານ ຄັກເລີຍ ຄັກບໍ່? ທັນໄດ້ບໍ່ແລງ ຢືນແຍງຫຼາຍນະ ຮະ ເພິ່ນຢືນແຍງຫຼາຍ ຊ້ຳຜູ້ສາວເພິ່ນໃໝ່ພຸ້ນຫັ້ນ ເຫັນມັນເພບັດນີ້ກໍບໍ່ ເອົາເຂົ້າໄຟໄດ້ບັດນີ້ ເຂົ້າມາທັກທາຍເບິ່ງຊິດອກ ວ່າຄົນມາແຕ່ໃສຄືຫຼາຍແທ້ ເຂົ້າໄຟໄດ້ບັດ ໝູ່ເພື່ອນພີ່ນ້ອງມາແຕ່ບ້ານໄກ ອັນນີ້ນະເປັນຜັກຫອມ ພໍ່ນ້ອງໝາຍລາວຫວ່ານໄວ້ກິນເດ້ນີ້ພີ່ນ້ອງເອີຍ ໂອ້ໂຕ ກຳລັງເກີດເດ້ນີ້ພີ່ນ້ອງ ໂຕນີ້ຂ້ອຍຫວ່ານອັນນັ້ນ ຮະ ຫວ່ານເບ້ຍບັກຫຸ່ງເຈົ້າໃຫ້ນາຍບັກຫຸ່ງ ຫາກໍຫວ່ານດຽວນີ້ບໍ່ ຂ້ອຍມາໃຫ້ແຕ່ເຫິງນະຮະ ຫາກໍຫວ່ານໂຕນີ້ ເຈົ້າຊິຫວ່ານໄວ້ໄປປູກ ຫວ່ານເບ້ຍບັກຫຸ່ງ ເອົາຊິປູກແຖວນີ້ແຫຼະ ໂອ້ ມັນເກີດແລ້ວຊິໃຫຍ່ແລ້ວຊິເອົາໄປບົ່ງອອກ ເພິ່ນມາແຕ່ດົນແລ້ວບໍ່ພີ່ນ້ອງນີ້ ມາແຕ່ດົນ ສະເພາະແລ້ວເພິ່ນຈັ່ງເມືອ ຂ້ອຍລະເກງໃຈ ເພິ່ນວ່າຊິອອກໄປ ເພິ່ນວ່າໄປແລ້ວຢ່າແລ້ວເນາະ ເຂົາມາຕີພ້າ ມາຕີພ້າ ອັນນັ້ນເຮືອນສາວຈອກອັນນັ້ນເນາະ ໂອ້ ພີ່ນ້ອງ ຕົວນ້ອຍນະ ບໍ່ແມ່ນຕົວໃຫຍ່ເດ້ພີ່ນ້ອງ ຕົວຫຼັງສີຂາວ ຕົວນ້ອຍຕົວນັ້ນ ເປັນເຮືອນສາວຈອກ. ມາຕີພ້າຕິພໍ່ລຸງ ເອີ ເນາະ. ຕະດອງຂ້ອຍໄດ້ນັ້ນນະ. ຢູ່ໃສ? ຕະດອງຊານະ. ດອງມຸດຊາບໍ່? ຕະດອງຊາ ຄົນບ້ານໂດນມາເອົາເມຍນຳບຸນທັນນະ. ບໍ່ຮູ້ແຫຼະຊັ້ນນະ ຂ້ອຍຫາກໍເກີດໜຶ່ງເຮີ້ຍເນາະ. ພາກັນກັບແລ້ວບາດນີ້ ຊິລົມກັບພໍ່ນ້ອງມາຍຕໍ່ຂ້ອຍຊັ້ນນະ ເນາະ ພໍ່ນ້ອງມາຍ. ຫື ບໍ່ມີເງິນ. ຂ້ອຍມີ ເອົາເງິນແລ້ວບາດນີ້ ຢາກໄດ້ເງິນ ໄດ້ເງິນນຳພໍ່. ໄດ້ແລ້ວ ຂ້ອຍມີ 2000 ໜຶ່ງ ເອົາບໍ່ 2000 ກໍໄດ້ ໄດ້ຂະໜົມເປັນຖົງພຸ້ນນະເນາະ. ເບິ່ງຊິເອົາໃຫ້ ຊື້ເປັນແລ້ວດຽວນີ້. ອ້າວ 2000 ໄດ້ເງິນແລ່ນໄປໂລດຮອດວຽດ. ຂ້ອຍກໍມີ 2000 ຕິດຖົງໄວ້. ເອົາ ເອົາໄໝ ຂອບໃຈເດີ ຍົກມືຂອບໃຈເພິ່ນໄໝ. ເອົາໄດ້ໄໝ. ເອົາໄດ້ໄໝ. ບໍ່ກ້າ ອ່ະ ຈັບເອົາໃຫ້ ບໍ່ກ້າຮອດເອົາເງິນບາດນີ້ແຫຼະ ຊິເຮັດກິນຫຍັງຕໍ່ໄປເນາະ. ອາຍ. ເອີ ເປັນໃດ ນ້ອງໝາຍເພິ່ນກໍຕິດຕໍ່ມາຫຼິ້ນນຳຢູ່ບໍ່? ຢ້ຽມຢາມລູກເພິ່ນ. ຕິດຕໍ່ມາ. ໂດຍ ໝົດເດືອນນີ້ພຸ້ນລະ ພຸ້ນລະ ຍາມດຳນາລະຊິມາ. ເພິ່ນຊິມາເຮັດຫຍັງຍາມດຳນາ? ມາຫາດຳນາ. ຫາດຳນາຄົນບໍ່? ຫາດຳນາເຂົາ ຮັບຈ້າງ. ອ້າວ ນາຕົວເອງກໍມີ ກໍພາລູກດຳບໍ່ໄດ້ບໍ່? ແບບເຊົ່າລົດເຖົາໄຖເຂົາແບບນີ້. ໂອ້ຍ ມັນບໍ່ໄດ້ ແບບໄປເຊົ່າລົດໄຖນະ. ອ້າວ ຄົນນາໃກ້ແບບວ່າ ເວົ້ານຳເຂົາ ໄຖເທົ່ານັ້ນໃຫ້ ໄຖເທົ່ານີ້ໃຫ້ ລະເທົ່ານັ້ນ. ເງິນຄຳກໍບໍ່ມີ. ຄັນບໍ່ປີໜ້າຊິຕັ້ງຫຼັກໃໝ່. ອ້າວ ຊິມາ ປີນີ້ກໍທັນໄດ້ພໍ່ ເພາະວ່າ ທັນ ຄົນບໍ່ໄດ້ຫວ່ານກ້າໄດ້ຍາມນີ້ ຂ້ອຍຍັງຫາກໍຫວ່ານວານນີ້. ຈັກຢູ່ຊິໄດ້ ຈັກຄືຍາກ ໂອ້ຍ. ຄັນມີຄົນຊິຊື້ເຂົ້າປູກໃຫ້ ຊິເຮັດຢູ່ບໍ່ຊະ? ບໍ່ເຮັດເນາະ. ມັນບໍ່ທັນ ມັນຕົວເອງ ມັນບໍ່ຄືຂອງຕົວເອງເດ້ ບໍ່ໄດ້ ອາໄສໝູ່ນີ້ ອັນໃຈຮ່ວມດັງໝູ່ມັນຍາກ. ມັນມຸນມັດບໍ່? ມຸນມັດ. ເອີ ບໍ່ຄືຂອງເຮົາເອງ ເຮົາຢາກເຮັດຍາມໃດເຮົາເຮັດ ເພາະວ່ານາເຮົາມັນນາເຂີນນ້ຳ. ຄັນເຈົ້າມີລົດໄຖນີ້ ເຈົ້າອັນຊິເຮັດບໍ່ບາດນີ້? ເຮັດຫັ້ນແຫຼ້ວ ພາລູກເຮັດຄູ່ປີເລີຍ. ຄັນມີລົດໄຖນະ. ດອນແດດນັ້ນກໍຊິຂຸດໝົດ ເຮັດໄຖນາໝົດ. ອັນນີ້ເສຍແຕ່ບໍ່ມີລົດໄຖເນາະ. ເຈົ້າ ມີລົດໄຖ ເສຍຕອນເມຍຊວນຂາຍຊ່ວງໜຶ່ງນະ ເຮັດບັດ ໂອ້ ກໍມັນມີແຕ່ຕາຍ ມີແຕ່ຕາຍ ລົດ. ລົດຈີນບໍ່? ເປັນຈັກຈີນໄຕ້ຫວັນ. ເຫັນບໍ່ນ້ອງຈ້ອຍ ລາວໄດ້ລົດໄຖໄດ້ວານນະ ລາວເບິ່ງຢູ່ຫວາ? ບໍ່ໄດ້ເບິ່ງ ໂທລະສັບນ້ອງເທເອົາລະ. ນ້ອງເທເອົາ. ເພິ່ນເອົາໄປເບິ່ງ ບໍ່ໄດ້ສູ່ເບິ່ງ. ນ້ອງຈ້ອຍໄດ້ລົດໄຖຄັນບັກໃໝ່ໂຕນຫ້າງ. ດີນະ ໄດ້ ຊື້ 60,000 ປາຍ. ລົດກັບບັນດາເພິ່ນກໍປັບໃຫ້ອີກ. ຂ້ອຍໄປເຫັນມັນລະ ป๊ອດ ຄັກເລີຍ. ເອີ ນາກໍໄຖໃຫ້. ນາເຂົາປັບເອົາລົດ ລົດຟອດປັບ. ພຽງປານຫຍັງ? ພຽງປານຫຍັງ? ເອີ ໂອ້ ມັນກໍຄັກແລ້ວ ເຂົ້າກໍຍະຢູ່ຫັ້ນແຫຼະ. ປາກໍຊິໂຮມຢູ່ຫັ້ນ. ຮະ? ຍາມປາຍາມຫຍັງກໍຊິໂຮມຢູ່ຫັ້ນປາ. ອໍ ເຮັດຕອນເຮັດຫຍັງໃສ່ ໂອ້ ຊ່ຳຊິນັ້ນ ຊ່ຳຊິກິນເນາະ. ເອີ ໄດ້ລູກໄດ້ເມຍມາກໍສະບາຍ ຄັນໄດ້ລົດໄຖເນາະ. ເອີ ພາລູກພາເມຍເຮັດເນາະ. ຄັນຕົວເອງບໍ່ເຮັດໄປແນວອື່ນໄດ໋ ນ້ອງຈ້ອຍນະ. ຄັນຕົວເອງຕັ້ງຫຼັກໄດ້ ບໍ່ໃຫ້ເຮັດແນວມັນເສບຕິດເສບຫຍັງໂລດ. ເປັນເລື່ອງ ເຮັດແນວມັນ ແນວຂອງບໍ່ດີແລ້ວບໍ່ໄດ້. ໂດຍ ໂດຍ ໂດຍ. ຜູ້ຄົນກໍທ່ຽວຂະໜາດທາງເສັ້ນນີ້ເນາະ. ທ່ຽວ ທ່ຽວໄປເຂົາ ເຮືອນເຂົາເນາະ. ເພິ່ນບໍ່ໄດ້ໃຫ້ເງິນຈັກກີບບໍ່? ໃຊ່ ຍາດມາເຂັ່ນພານະ. ໃຫ້ ລາວຫາກເວົ້າຢອກ. ເອີ ລາວວ່າບໍ່ໃຫ້ ພໍຊິອຸດໜູນກັນແດ່ເນາະ. ລາວກໍໃຫ້ແຫຼະ ລູກ 50 ພັນ. ເອີ ຄ່າເຂັ່ນຫັ້ນໄດ໋. ຄ່າເຂັ່ນ. ເອີ ຫຼືບໍ່ໃຫ້ຂ້ອຍ ຂ້ອຍກໍບໍ່ຕີໃຫ້ແຫຼະ. ເຮົາເຮັດອາຊີບນີ້ຢູ່ແລ້ວເນາະ. ອາຊີບເຮົາ ເຮົາໝົດຟືນໝົດໄຟ ເຮົາໝົດຖ່ານເຮົາ. ໃຊ້ຢູ່ບໍ່ເຄື່ອງຂ້ອຍຊື້ມາໃຫ້? ໃຊ້ເຄື່ອງເຈົ້ານັ້ນແຫຼະ. ມາຕີແລ້ວ ແລ້ວຂ້ອຍເອົາຂຶ້ນໄດ້ເທິງ. ອໍ ຮັກສາໄວ້. ວັນນີ້ຂ້ອຍກໍຊຸບໃຊ້ ບັດຂ້ອຍຢາກຕີ. ກໍໃຊ້ດີຢູ່ເນາະ. ຄືນມາຂ້ອຍກໍເອົາ ຂ້ອຍເຮັດແລ້ວ ແລ້ວຂ້ອຍກໍ ເຮັດຜູ້ດຽວກໍໄດ້ ຄັນມີເຄື່ອງເປີດນີ້ເນາະ. ໄດ້ ເຮັດຜູ້ດຽວກໍໄດ້ ບໍ່ມີຜູ້ປັ່ນກໍໄດ້. ເອີ ມື້ວານນີ້ຂ້ອຍກໍຕີໄດ້ສາມດວງ ເຂັ່ນພາໃຫ້ເຂົາ. ເຈົ້າໄດ້ຖ່ານມາແຕ່ໃສ? ໄປເກັບເອົາບໍ່? ໄປແບກເອົາຢູ່ພຸ້ນແຫຼະ ໂຄກ ແບກແລ້ວກໍມາກອງໄວ້ຕູ້. ອໍ ໄປແກ່ເອົາເສດຖ່ານເຂົາເອົາຖິ້ມນະບໍ່? ບໍ່ໄດ້ແກ່ ແບກ ແບກໄມ້. ແບກໄມ້ຈິກ ໄມ້ແກ່ນ ໄມ້ຫຍັງ ແບກຄືໄມ້ລະພວນ ແບກມາຈູດ ແບກແລ້ວກໍແບກທ່ຽວໄປຫຼາຍລົບແຫຼະ ແບກວ່າຖິ້ມໄວ້ແລ້ວກໍໄປແບກເອົາເອງ. ນ້ອງນ້ອຍຈະປະນຳໃຜ? ປະນຳນ້ຳ. ອໍ ນີ້ມັນໄປຫຼິ້ນນະ ວ່າຈະໄປຫາເຫັດ ຍັງບໍ່ມາ ຈະໄປຫຼິ້ນທາງໃດ? ຫ້ອງນ້ຳຮະ. ວ່າຈະໄປຫາເຫັດໃຫ້ຢູ່ນຳຫຼານ. ນ້ອງເທເດ້ຊະ? ເທກໍໄປຫຼິ້ນ. ໃຫ້ເອົາຫຼານກໍບໍ່ໄດ້ເນາະ ຂອງເຮົານີ້ ຜູ້ບ່າວເຂົາ ຜູ້ບ່າວ ບັດຢາກໄດ້ລູກໄດ້ເມຍຊິ ໃຫ້ເຂົາຫາເອງເຂົາ. ເອົາເງິນໃນໃສແຕ່ງເມຍ? ຕົວໃຜຕົວມັນ. ຕົວໃຜຕົວມັນ. ໃຫ້ພໍ່ຊື້ລົດໄດ້ຂີ່ ພໍ່ຊື້ໄດ້ ພໍ່ບໍ່ມີເງິນ. ຄັນຢາກໄດ້ລົດລະຕ້ອງໄປຫາເອົາ ຫາເອົາ ຫາທຳການທຳງານ. ລ້ຽງໃຫຍ່ລະ ລ້ຽງໃຫຍ່ລະ ຕັ້ງແຕ່ຕີນແດງໆ ໃຫຍ່ມາຍັງໃຫ້ເປັນພາລະເອງບໍ່ໄດ້ ມັນຊິຕາຍນະພໍ່. ຄັນມີແມ່ກໍແລ້ວ ຍັງວ່າກຳລັງໃຈຢູ່ນຳ. ແຕ່ກີ້ພໍໄດ້ແມ່ຄຶງເນາະ ຢູ່ ເຮັດຫຍັງກໍມີແຮງແດ່. ເຮັດຫຍັງກໍມີ ພາກັນກໍມີກຳລັງໃຈແດ່. ອັນນີ້ແມ່ບໍ່ມີຢູ່. ແຕ່ເມຍຢູ່ກໍມັກກິນເຫຼົ້າໃຫ້ເຈົ້າວ່ານະ. ລາງເທື່ອກິນ ລາງເທື່ອກໍບໍ່ກິນ ເຮົາກໍເຮັດ ເຮົາກໍຫາ ມີແຕ່ເຮົານີ້ຫາ. ຊັ້ນຊິລ້ຽງລູກໃຫຍ່ປານນັ້ນເນາະ. ໂອ້ ຕີຜ້າຂາຍ ລູກກໍໃຫຍ່ລະ ລູກກໍຈົນໃຫຍ່ເປັນບ່າວເປັນສາວ ຈົນມີລູກມີຜົວນ້ອງໝາຍນະ. ເມຍເຮົາກໍເອົາລູກ. ສົ່ງເຂົ້າໂຮງຮຽນຈົນຮອດ ມ.2. ໃຜ ນ້ອງໝາຍຮະ? ແມ່ນ. ຮຽນຈົບ ມ.2 ພຸ້ນນ້ອງໝາຍເນາະ. ຂ້ອຍຈົບ ປ.5 ແລ້ວບໍ່ໄດ້ໃບປະກາດຊ້ຳຂ້ອຍນະ ຍ້ອນບໍ່ມີເງິນຮຽນ ບໍ່ແມ່ນຫຍັງດອກ. ອັນນີ້ກໍຄືກັນແຫຼະ ບໍ່ມີເງິນສົ່ງຕໍ່ອີກ ແບບໜຶ່ງມາບໍ່ມີເງິນສົ່ງຕໍ່ ບັດລົດປະເພບາດ. ແຕ່ກີ້ ໄປສົ່ງຄູ່ມື້ ຄູ່ມື້ ໄປສົ່ງນ້ອງໝາຍ ຂັບລົດຈັກບໍ່ເປັນ. ໄປສົ່ງຢູ່ບ້ານເດືອແລ້ວກໍມາ ຖືເຂົ້າໄປກິນ ໄປສົ່ງແລ້ວມາພຸ້ນແຫຼະ ຕອນແລງ 4 ໂມງໄປຮັບເອົາ ຄູ່ມື້ ຄູ່ມື້ ລົດຈັກເພ ລົດແປງໝົດຫຼາຍ ໄປໃສໄປມາ ຂາຍ ຊວນເມຍໄປນະ ເອີຍ ວ່າຢ່າ ໃຫ້ຢ່າ ມັນຍາກ. ໃຫ້ຢ່າໄປຮຽນນະບໍ່? ໃຫ້ຢ່າໄປຮຽນ. ໂອ້ ຮຽນພໍໄດ້ອ່ານໄດ້ຂຽນເປັນແລ້ວ ບ້ານນອກເຮົາ ເປັນນາຍບໍ່ໄດ້ດອກ ເຊື້ອສາຍ ມີຜູ້ເປັນເຈົ້າເປັນນາຍ. ນາຕົວເອງ ເຈົ້າຊິໃຫ້ຜູ້ອື່ນບໍ່? ບໍ່ໄດ້ໃຫ້ນ້ອງໝາຍ. ນັ້ນແຫຼະ ຈັ່ງວ່ານະ ຂ້ອຍສົມທຽບໃສ່ ສົມມຸດເປັນເຈົ້າເປັນນາຍເປັນນັ້ນນະ ເຂົາກໍຕ້ອງໃຫ້ລູກຫຼານເຂົາ ປຽບທຽບໃສ່ນາເຂົາ ເຂົາກໍສືບທອດໃຫ້ລູກຫຼານ ພວກເຈົ້າພວກນາຍນະ. ແບບເຮົານີ້ມີນາແບບນີ້ ເຮົາກໍໃຫ້ລູກເຮົາ ເຮົາຊິໃຫ້ບໍ່ຊະຜູ້ອື່ນ ແບບນີ້ ໃຫ້ແລ້ວ ໃຫ້ລູກ. ກະເຈົ້າກໍໃຫ້ລູກຫຼານເຂົາຄືກັນ ເປັນນາຍຕໍ່ໄປຈາກເຂົາ ເຂົາຊິມາໃຫ້ບໍ່ຈາກຄົນທົ່ວໄປແບບເຮົາເປັນ ມັນແບບນັ້ນນະ. ຮຽນອ່ານໄດ້ຂຽນເປັນລະ ຄືນ້ອງນ້ຳ ຄືນ້ອງນ້ຳ ນ້ອງນ້ຳນີ້ ນ້ອງນ້ຳ ນ້ອງນ້ຳຈົບ ປ.5 ກັບນ້ອງເທ ອ່ານໜັງສືບໍ່ເປັນ ນ້ອງນ້ຳ ຈົບ ປ.5 ອ່ານໜັງສື ຈົບ ປ.5 ອ່ານໜັງສື ອ່ານໜັງສືບໍ່ເປັນ. ຕາຍບໍ່ເປັນ ຮຽນແບບໃດແບບນີ້ ຮຽນແບບໃດຫັ້ນນະ. ຂ້ອຍອ່ານເປັນເດ້ຂ້ອຍ ສະຫຼະອາດໃສ່ຕົວຕໍ ຕາ. ຂ້ອຍນີ້ຊິບໍ່ແມ່ນໃຫ້ ຂ້ອຍກໍຈົບ ປ.5 ຄືກັນ ແຕ່ວ່າຂ້ອຍຮູ້ໝົດ. ອັງກິດກໍອ່ານໄດ້ ບໍ່ໄດ້ອັງກິດ ແຕ່ວ່າພາສາໄທພາສາລາວອ່ານໄດ້ໝົດ. ແຕ່ວ່າອັງກິດເຮົາບໍ່ໄດ້ຮຽນນະ ມັນເປັນພາສາແປກ. ອ້າວ ແຕ່ກີ້ ເພາະວ່າພາສາໄທກັບພາສາລາວມັນຈະຄ້າຍໆກັນ ຕົວໜັງສື. ບໍ່ ແຕ່ກີ້ເຂົາເຈົ້າວ່າຮຽນຈົບ ປ.5 ອ່ານອັງກິດໄດ້ ບໍ່ໄດ້ ມັນບໍ່ໄດ້ຮຽນຕົວພາສາ. ອັນຕົວໄທຕົວຫຍັງອ່ານໄດ້ ຕົວລາວອ່ານໄດ້. ວ່າເພິ່ນເຮືອນຫຼັງນີ້ເພິ່ນຕິດປະກາດຂາຍແຕ່ດົນແລ້ວບໍ່? ແຕ່ດົນແລ້ວ. ຍັງບໍ່ມີຜູ້ຊື້ເນາະ. ບໍ່ມີຜູ້ຊື້ ມັນແພງໂພດຕິ ເປັນແສນເນາະ. ບໍ່ຈັກນຳເຂົາ. ລຸງເຈົ້າເພິ່ນຢູ່ໃສ ໜອງບົກບໍ່? ໜອງບົກ. ເພິ່ນບໍ່ໄດ້ມາຢ້ຽມບໍ່? ແຕ່ເຮົາບໍ່ໄດ້ ລຸງນີ້ເປັນອ້າຍເມຍຫຼືເປັນ ເປັນອ້າຍເຈົ້າ? ອ້າຍແທ້ໆເຈົ້າເລີຍ. ອ້າຍແທ້ໆຂ້ອຍ. ໄປໃສນະ? ຂ້ອຍຫຼານກໍ ໄກໆ ມັນຊິຕື່ນໃຫ້ນະ. ທຸກຍາກເຕີມເອົາຫຼານນີ້ກະເນາະ. ໂອ້ ເຈົ້າ ມັນຕື່ນໃຫ້ກໍໄດ້ຮ້ອນແລ້ວເນາະ. ບໍ່ຮ້ອນໃດ໋ ເຮັດບໍ່ໄດ້ຊະ. ມັນຕື່ນມັນກໍເອົານົມມາກິນ ມັນກໍລຸກມາແລ້ວມັນກໍຫາຍາກນີ້ແຖວນີ້. ກາງຄືນກໍນອນໃນແຂນເຈົ້າ. ນອນນີ້ແຫຼະ ນອນໝູນແຂນ. ນອນໝູນແຂນນະ. ວ່າຄົນລະຍະນຳມັນຍ່ຽວໃສ່ໄປເທື່ອ. ແນວມັນແຫຼະ. ລູກຂ້ອຍນ້ອຍເນາະ ໄປກິນນົມອັນນີ້ຊັບ ຂອງຕາກໄວ້ຂອງມັນ. ຊັກເສື້ອຜ້າໜ້າແພ. ຊັກແລ້ວກໍຊັກ ຂີ້ຍ່ຽວກໍເຈົ້າຊັກ. ໂອ້ຍ ຄົບໝົດ. ຫຼືໃຜຊັກ? ກໍພໍ່ໄດ້ຊັກ. ດູແລແທນນ້ອງໝາຍທຸກຢ່າງດຽວນີ້ເນາະ. ທຸກຢ່າງ. ຢ່າບຸກນະເມື່ອກີ້. ຢ່າບຸກ. ຜົມແດງນີ້ໃຜຍ້ອມໃຫ້? ອ້າຍມັນບໍ່? ອ້າຍເພິ່ນ. ເອົາ ບໍ່ພໍເທົ່າໃດ. ອ້າວ ຍັງບໍ່ພໍບໍ່ນີ້? ຍັງບໍ່ພໍ. ເອົ້າ ໃຫ້ຂ້ອຍ ພັນໜຶ່ງ ເອົ້າ ເປັນ 3000 ແລ້ວເດ້ຫັ້ນເນາະ. ບໍ່ພໍອີກບໍ່? ໃຫ້ 2000 ພໍດີ. ເອົາ ຊື້ຂະໜົມປັງ ເອົາ. ພໍບາດ ພໍບາດນີ້ ຂະໜົມປັງອັນນີ້. ນີ້ລະເດັກນ້ອຍເນາະ. ຄັນພໍ່ບອນໃຫ້ ພໍ່ບໍ່ເອົາ ຜູ້ໄປທີ່ນີ້ເດ້ ຜູ້ນັ່ງຢູ່ນີ້ເດ້. ເພິ່ນບໍ່ເອົາບໍ່? ເພິ່ນບໍ່ເອົາ. ເວລາຄົນເອົາໃຫ້ໂຕກໍຂອບໃຈເດີ ນົບແລ້ວກໍເອົາລະກີ້. ຄັນລາວໃຫ້ 5000 ເພິ່ນບໍ່ເອົາ. ເຮົາບໍ່ກ້າເອົານຳຄົນ ມັນ ລາວໃສ່ຖົງສົ່ງລາວ. ເປັນຄົນຢ້ານຄົນນີ້ ມັນກໍບໍ່ພັດທະນາຕົວເອງແລ້ວເນາະ. ອາຍເດ້. ມັນກໍ ກັບໄປເຮືອນໝູ່ ເຂົ້າເຮືອນໝູ່ກໍບໍ່ກິນນະ. ບໍ່ກິນເຂົ້າເຮືອນໃຜອີກ. ບໍ່ກິນນີ້. ເຮົາຂະໜາດເຮືອນເອື້ອຍກໍຍັງໄປ ເຮືອນເອື້ອຍກໍຍັງວ່າບໍ່ກິນ ຢູ່ເຮືອນເອື້ອຍ. ເປັນຄົນໃບ້ເນາະ ເປັນບຸ້ຍໆໃບ້ໆນະ ເອົາແລ້ວກໍໄດ້. ຄັນເວົ້າຈັ່ງເປັນຮູ້ຈັກໝົດ. ເຈົ້າກໍຊື່ສຽງໂດ່ງດັງຢູ່ຊະ ຮູ້ຈັກມາຫາເຈົ້າທົ່ວທີບເນາະ. ເອົາມາໝົດເຂດທາງເໜືອ. ເວລາເຮົາຢາກໄປ ມັນບໍ່ມີລົດໄປຫາເຂົາ ໄປເກັບພ້າ ລາງເທື່ອບໍ່ມີເລກໄປເກັບພ້າ ເກັບຫຍັງມາເຮັດ ເຫຼືອ 50 60 ພັນ ເຮົາໄປເອົາ. ບັດນັ້ນເຮົາໄປສົ່ງໃຫ້ເຂົາຢູ່ເຮືອນພຸ້ນ ບັດບໍ່ມີລົດ ລົດນ້ອງລາວເອົາໄປກຳງົວແລ້ວ. ໄປເລາະຂາຍພ້ອມເນາະ. ເຮົາກໍຕີພ້າໃໝ່ໄປຂາຍນຳ ເກັບໄປນຳ ເກັບພ້າເກົ່າເຂົາມາຕີແລ້ວໄປສົ່ງເຂົານຳ ຜູ້ຊື້ພ້າໃໝ່ກໍຂາຍເຂົາ. ອາຊີບລ້ຽງຄອບຄົວ ແຕ່ລະຄົນ. ໝູ່ຂາຍດວງ 150,000 ຂາຍດວງ 130,000 ແບບນີ້ ເຮັດໃຫ້ໝູ່ ຂາຍຊື້ ຫຼຸດລົງ ເຮັດໃຫ້ໝູ່ຊື້ນະເນາະ. ຂອງນີ້ເຮົາບໍ່ໄດ້ລົງທຶນເດ້. ລົງທຶນແຕ່ເຫື່ອແຮງເນາະ. ໄປຊື້ບັດນີ້ ໄປຊື້ເອງເປັນແລ້ວບາດນີ້ເນາະ. ເອົາຂະໜົມປັງເດີ. ຈັ່ງອີ່ມທ້ອງເນາະ. ຊື້ໄດ້ຂະໜົມປັງວ່ານີ້ເດີ. ເຮືອນເຈົ້ານີ້ ແຕ່ລະເດືອນນີ້ເສຍຄ່າໄຟນີ້ເດືອນໜຶ່ງເທົ່າໃດນີ້? ເດືອນໜຶ່ງນະ 20 ປາຍພັນ. 20 ປາຍພັນ. ເອົ້າ ຄືນ້ອຍແທ້ນະ. ຈັກແຫຼະ ຂ້ອຍກໍບໍ່ຈັກ. ໃຊ້ພັດລົມແດ່ບໍ່? ພັດລົມ ໂອ້ຍ ເປີດໄດ ເປີດຫຍັງອຶດ ພັດລົມໄດພ້ອມ. 20 ປາຍພັນ. ຂ້ອຍ 4 ເດືອນລະ ເສຍສ່ຳນັ້ນນະ. ເສຍຄ່າໄຟ. ເປັນຫຍັງຈັ່ງບໍ່ເສຍ? ລາວມາລາວບໍ່ຄົບຂ້ອຍ. ເຂົາຫາກໍໃຫ້ນີ້ 70 ປາຍພັນ 75 ພັນ. ລວມ 4 ເດືອນນະ. ເພາະວ່າຂ້ອຍ ມັນລາວມາເທື່ອດຽວບໍ່ຄົບຂ້ອຍເດ້. ພໍດີ 4 ເດືອນກໍບໍ່ໄດ້ເສຍ. 4 ເດືອນນະ 70 ພັນ. 75. ເຮືອນຂ້ອຍນະ ລະເກືອບເຂົ້າ 5 ເດືອນລະ. ເດືອນລະ 300,000. ບັດນີ້ນ້ອງໝາຍ ນີ້ນ້ອງໝາຍພຽງວ່າແພງແທ້ 75 ພັນ. ເດືອນດຽວບໍ່? ຂ້ອຍເລີຍໄປເສຍໃຫ້. ເດືອນດຽວບໍ່? ເດືອນກ່ອນອີກ 1 ເດືອນ. ແມ່ນກົງເຕີຕາຍບໍ່ຂອງເຈົ້າກໍໄດ້. ຈັກແລ້ວວ່າຊິຈັກ. ຂອງຂ້ອຍນະ ເຮືອນ ໃຊ້ເຮືອນສອງຫຼັງ ວ່າແນວນີ້ ນີ້ 300,000. ເບົາຫຼີກັບຂ້ອຍໃຊ້ໄຟອັນມໍເຕີດຽວ 300,000. ຄືແພງເກີນແທ້ຕໍ່ 1 ເດືອນ. ໄດ້ຍິນເຂົາເວົ້າ ຄັນເຮົາໃຊ້ ຄັນເຮົາປະຢັດໄຟຕົວໃດກໍແຮງຂຶ້ນຢູ່ ໃຊ້ຫ້ຳໄປເລີຍ. ປະຢັດແບບໃດ? ໄຟກໍໃຊ້ໄດ້ ໃຊ້ພັດລົມ ຕູ້ເຢັນ ໂທລະທັດ ພັດລົມຫັ້ນນະ. ມັນບໍ່ຄືໝູ່ເວົ້າວ່າ ລາງເທື່ອກໍມອດໄວ້ ກາງຄືນດັບໄວ້ ປິດໄວ້. ອ່ະ ພີ່ນ້ອງເອີຍ ແວະວຽນມາຢ້ຽມຢາມເບິ່ງພໍ່ນ້ອງໝາຍ ມານີ້ມາຢ້ຽມນ້ອງນິວ. ບໍ່ໄດ້ມີຫຍັງມາຝາກມາຕ້ອນເພິ່ນ ໄດ້ແຕ່ໃຫ້ຄຳອວຍພອນເພິ່ນ ໃຫ້ຢູ່ດີມີແຮງ ພີ່ນ້ອງເອີຍ. ເພາະວ່າ FC ເພິ່ນຢາກເບິ່ງຫັ້ນນະ ສະຖານະການເປັນຢູ່ຈັ່ງໃດ ກິນຈັ່ງໃດ ກໍເລີຍມາຢ້ຽມໃຫ້ເບິ່ງ. ໂຕເນາະ ກໍຖືວ່າ ມື້ນີ້ກໍຕອນແລງວ່ານີ້ກໍໄປໝົກ ຫາໜໍ່ໄມ້ມາໝົກ. ເຈົ້າຫັ້ນໃດ ຫາຂຽດກໍບໍ່ໄດ້. ເຈົ້າໄປຫາໜໍ່ໄມ້ມາໝົກ? ໄປຫາໜໍ່ໄມ້ຕອນແລງວ່າ. ເຈົ້າບໍ່ໝົກເອງນະ? ໝົກເອງຫັ້ນແຫຼະ. ເປັນເບິດເນາະ. ນີ້ບໍ່ໝົກໜໍ່ໄມ້ນະ? ເອີ ໝົກໜໍ່ໄມ້ນີ້ ໝົກດິ້ວນະ ມັນໃຫ້ປະໃຫ້ມັນຕ່າງຫາກ ມັນກິນ ມັນຈະເປື່ອຍ. ເອີ ອັນນີ້ໜຶ້ງ ໜຶ້ງເນາະ. ເອີ ຢູ່ນີ້ກໍຍັງມີຢູ່. ເອີ ຕົວນັ້ນຂອງຜູ້ໃຫຍ່ ຂອງເດັກນ້ອຍ. ໂອ້ ຂອງເດັກນ້ອຍເພິ່ນປະໃຫ້ແມງວັນຕຶກບາດນີ້. ມັນກິນເອງ ມັນຢາກຍັບຈ້ຳ. ຖືວ່າເປັນພໍ່ທີ່ດີແຮງຄູ່ມື້ນີ້ ຕາມທີ່ຂ້ອຍເບິ່ງນີ້. ຄັນລູກຢູ່ແມ່ນເຮັດປະຊົດລູກບໍ່? ລູກໄປແບບນີ້ເລີຍ. ລູກໄປແລ້ວພັດເປັນຄົນດີ ແບບບໍ່ກິນຮອດເຫຼົ້າ. ເບິ່ງແຍງ ຂ້ອຍຊິເບິ່ງເນາະ ທັງໜຶ້ງເຂົ້າ ທັງໄປທັງຕື່ມເຊົ້າຫາ ຄົບແລ້ວເນາະ. ເຊົ້ານີ້ກໍໄປຫາເຫັດ ຫາເຫັດຫວາຍເລີຍ. ໄດ້ບໍ່? ໄດ້ຫຼາຍເຕີບ ພໍແກງ ມາແລ້ວກໍໜຶ້ງໄວ້ ໜຶ້ງແລ້ວໃສ່ກະປຸກໄວ້ ໃສ່ເກືອ ເປັນສັງໄວ້ ໃສ່ແກງໜໍ່ໄມ້. ຂອງກິນເຫັດສອງສາມມື້ລະ. ເຫັດລະໂງກບໍ່? ບໍ່ ເຫັດຫວາຍ ເຫັດຂົມ. ໂອ້ ຂ້ອຍແບບຢາກຢູ່ເຫັດລະໂງກ ບໍ່ມີ. ມັນບໍ່ທັນອອກ. ຢູ່ທາງບ້ານຂ້ອຍອອກຫຼາຍເດ້ ແຕ່ຂ້ອຍບໍ່ຈັກບ່ອນໄປຫາ. ພີ່ນ້ອງເອີຍ ເປັນດິນວ່າງຊື້ໃຫ້ທ່ານໝໍຕອນນັ້ນ. ຮົກຂຶ້ນອີກແລ້ວເດ້ນີ້. ແລ້ວໄປຍ້າຍໄປຢູ່ພຸ້ນລະຄົນແກວ່ນດີລາວອະ ບໍ່ອຶດແຕ່ຜູ້ໄປຫຼິ້ນນຳ. ນີ້ລາວຊິເຮັດຮົ້ວໄປເລົ້ານີ້ ເຮັດຮົ້ວໝາກແຕງ ລາວປູກໝາກແຕງ. ຫັ້ນນະ ຫັ້ນເດ້ ເຮັດຮົ້ວລາວເສຍຫຍ້າອອກ. ໂອເຄພີ່ນ້ອງ ຄລິບນີ້ກໍໄດ້ ຊິໄດ້ຈົບຄລິບລົງແລ້ວເດີພີ່ນ້ອງເນາະ. ກັບກັນເດີພໍ່ນ້ອງໝາຍເດີ. ໂດຍ ຢູ່ດີມີແຮງ ພີ່ນ້ອງເອີຍ. ໂອເຄພີ່ນ້ອງເອີຍ ຄລິບໜ້າຈະພົບພໍ້ກັນໃໝ່.